ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 28 ሰብተምበር ሰነት 2022 ዱሉይ ለሀለ አክባር ከክመ ልሙድ አርእስ አክባር። ርኢስ ኢሳያስ አፈወርቂ አስክ ወሊል ዐሀድ ስዑድያ ልእከት አሰናይ ነድአ። ውቁል ወፍድ ኤረትርያ ምስል አሚን ዓም መነዘመት መጅልስ ቅራን ሀድጋ። እት አቅሊም ምግብ ሰርገል ወሰፋያት ለልትሀየብ ከደማት እግል ልትአከድ ልትከደም ሀላ። እት ቡርኪናፋሶ ዴሽ ለዐድ ለአመመ ህጁማት እርሃብ ዲብ ልትደቀብ መጽእ ሀላ። ዮም ዓመት ለሳደፈ መኪክ በረድ ስዊዘርላንድ ዲብ 100 ሰነት ርኡይ ክምሰል ኢኮን ትሸርሐ። ቱርክያ ዲብ ስሉሓም ሸቃለ ኩርድስታን ወሴድየቶም እርሃብይን ህጁማት ወዴት። ምን አርእስ አክባር ዲብ ተፋሲሉ። ርኢስ ኢሳያስ አፈወርቂ ወሊል ዐሀድ ስዑድያ አሚር መሐመድ ብን ሰልማን ብን ዐብደልዐዚዝ አስዑድ ርኢስ ውዘራእ እንደ ገብአ ምን ትየመመ ልእከት አሰናይ ነድአቱ። ርኢስ ኢሳያስ አፈወርቂ ዮም 28 ሰብተምበር ዲበ ነድአያ ልእከት፣ እትላ ሐዳስ መስኡልየት እግል ወሊል ዐሀድ ወርኢስ ውዘራእ መሐመድ ብን ሰልማን ዐውተ ወሰርገል ሽቅል ሐቆለ ተምነ እሉ፣ ፍንጌ ኤረትርያ ወስዑድያ ለህሌት ዕላቀት ሕውትነት እግል መሳልሕ ክልኢተን ለሐዋት ድወል ወሽዑበን እበ ትከድም ገበይ ዝያድ እግል ትጠወር ክምሰል ደምን ሸርሐ እሉ። እብ ወዚር ካርጅየት አሰይድ ዑስማን ሳልሕ ለልትመራሕ ውቁል ወፍድ ኤረትርያ መጥመጦር 77ይ ናይ ሖል እጅትማዕ መጅልስ ዓም መነዘመት መጅልስ ቅራን፣ ማሌ 27 ሰብተምበር ዲብ ኒውዮርክ ምስል አሚን ዓም መነዘመት መጅልስ ቅራን አንቶኒዮ ጉተሬሽ እንዴ አምሐበረ ሀድጋ። ለህድግ ዲብ ዕላቀት ክልኤ ለጀሀት ወእተ ከስሰን እድንያይ ጋራት ለረከዘት ክምሰል ዐለት ተአመረ። ውቁል ወፍድ ኤረትርያ እምበል እሊመ፣ ምስል ናይበት አሚን ዓም መነዘመት መጅልስ ቅራን አሚና መሐመድ ወምስል ሴድያይ አሚን ዓም እግል አፍሪቅያ ማርታ ፖቢ ክእና ለትመስል ህድግ ክምሰል ወዳ፣ ምን ሰፋረት ኤረትርያ ሳብተት ዲብ መነዘመት መጅልስ ቅራን ለበጽሐተነ ሐብሬ ተአፍህም። እት አቅሊም ምግብ ሰርገል ወሰፋየት ለልትሀየብ ከደማት እግል ልትደቀብ እብ ጀሀት ሐቴ፣ ለልትረአ ነዋቅስ እግል ልትሰያሕ እበ ጀሀት ብዕደት ጅህድ ትሩድ ገብእ ክምሰል ሀላ፣ ፈሬዕ መታብዐት ምዴርየት ወነፈር መጅልስ አሰይደ አልማዝ አብርሃ ሸርሐት። ምስል ኤሪና እተ ወዴተ መቃበለት አሰይደ አልማዝ፣ እዳራት ምዴርየት ፍንጌ ሕኩመት ወሸዐብ ለከድመ ምህም ሸክል ወደረጃት ለበን ክምሰልተን እንዴ ሐበረት፣ ለልትሀየብ መምሬሕ ዲብ ወክዱ ወእብ ዋጅብ ዲብ እዳራት ደዋይሕ ጀላብ እግል ልብጻሕ ወእብ ገበዩ ዲብ ስካን እግል ልትከሬ፣ እተ ክምሰልሁመ ምን ሸዐብ ለልትቀደም ጠለባት በሊስ ሻፍግ እግል ልርከብ ዲበ ከስሶም ጀሃት እግል ልሕለፍ ለትወቀለ ዶር ክምሰልቡ ወደሐት። እለን ጀሃት ውዛራት ወብዕድ መአሰሳት ሕኩመት ምስል እዳራት ደዋይሕ እንደ ተዓወነያ በራምጀን ክምሰል ሰርግላ ለሐበረት አሰይደ አልማዝ፣ አድምዖት ናይለ በራምጅ ዲብ ካድም ለእዳራት ወሐንቴሀን ለሀላ አጅህዘት ሰበት ልተንከብ፣ እትሊ መጃል እሊ ሕስር ዛይድ እግል ለሀሌ ክምሰል ለአትሐዜ አብርሀት። ሙደራእ ምዴርያት ወመስኡሊን እዳራት ደዋይሕ ለልትቀደም እቶም ጠለባት እብ አሳስላ ቦምቱ መምሬሕ በሊስ እግል ለሀበቱ ዋጅብ ክምሰልቱ፣ ክሎም ስካን ህዬ ጠለቦም ዲበ ከስሱ መስኡል እንደ ቀደመው በሊስ እግል ልርከቦ ሐቅ ምን ሐቆም ክምሰልቱ አፍሀመት። አሰይደ አልማዝ ዲብ ደንጎባ እብ ሕኩመት ለፈግረ ስታቲባት እበ ተአደምዕ ገበይ እግል ልሄርር፣ እዳራት ምዴርያት ሐዞት ዛይደት ሰበት በን፣ እለ መስኡልየት ክብድት እብ በቃዐት እግል ልሽቀየ ዲበ፣ እዳራት አቅሊም መጦረን እንደ ገብአያ ለእላ ትቀድር ሰዳይት ክምሰል ትወዴ እግለን አከደት። አቅሊም ምግብ 16 ምዴርየት ወ83 እዳረት ደዋይሕ ለከምክም ዲብ ገብእ፣ ዝያድ 600,000 ስካን ነብር ዲባ። እድንያይት አምዕል መራቀበት ሕማም መየምየም ውቁላም መስኡሊን ውዛረት ሐርስ ወወካይል ውዛረት ዓፍየት አቃሊም፣ ኩልየት ሐርስ ሐመልማሎ ወመነዘመት ነብረ ወሐርስ መነዘመት መጅልስ ቅራን ዲበ ሐድረወ ዲብ ዮም 28 ሰብተምበር ዲብ አስመረ ቃዐት መሕበር ሰብ ምህነት ሐርስ ትዘከረት። ተፋሲል እሊ ከበር ምን ዓሽ ዑስማን ዳር ልተላሌ እግልኩም። እለ እብ ደረጀት ዐለም እግል 16ይት ኢነት፣ እብ ደረጀት ወጠን ህዬ እግል ሓምሳይት ኢነት ለዘከረት አምዕል፣ ካድም ዓፍየት ሕበር እግል ሸነኮት ሞት አዳም ወሔዋን እበ ትብል ስቅራት ተዐየደት። እት ውዛረት ሐርስ ሙዲር ፈርዕ ዓፍየት ሔዋናት ወብቅል ዶክተር ዮናስ ወልዱ፣ ሀደፍላ ዝክረት እበ ከስስ ዲበ ሀበያ ሐብሬ፣ አግዳ ህዬ ፈሀም ሙጅተማዕ እግል ልዕበ ክምሰልቱ ሸርሐ። ሕማም መየምየም ዲብ ክለ ዐለም ክል ሰነት ሰበብ ሞት 59 አልፍ ነፈር ክምሰልቱ ለሐበረ ዶክተር ዮናስ፣ ዐድና ለትታብዐ እስትራተጅየት ለአግደ ዒን ናይ እሊ ሕማም ላቱ ሔዋን ፈዲእ ክምሰልቱ እንዴ ሐበራ፣ ፈድለ ገብእ በራምጅ ፍድኢት ንዙም ለሕማም ዲባ ለተአፈርህ ደረጀት ክምሰል ኢሀላ፣ ዲብ ሐን መራቀበት እግል ልእተ ላኪን፣ ምስለ ከስሰን ጀሃት ሕኩመት ወምጅተማዕ ጅህድ ትሩድ ገብእ ክምሰል ሀላ አፍሀማ። ዶክተር ዮናስ እት ደንጎባ፣ ሕማም መየምየም ቄትላይ ምንመ ገብእ፣ አክላብ ምን ወክድ ዲብ ወክድ ዲብ ልትፈድኦ ለሕማም እግል ልሸነክ ክም ቀድር እንዴ ሐበራ፣ በዐል ለቦም አክላብ እግል ልትፈድኦ፣ በዐል ለአለቦም ህዬ ምስለ ከስሰን ጀሃት እበ ትገብእ መዓወነት እግል ልሸነኮ ትፋና። እት ውዛረት ሐርስ ሙዲር ዓም ቅስም ብንየት ተሕትየት ወኤክስተንሽን ሐርስ አሰይድ ሰመረ አምለሶም እተ ቀደመ ከሊመት ካቲማ፣ ሕማም መየምየም ዲብ መደት ሐጫር ሐን መራቀበት እግል ልእተ ሐቆ ገብአ፣ ምስለ ከስሰን ጀሃት እብ ዓመት ውዛረት ሐርስ ህዬ እብ ፍንቲት ህድግ ትሉሉይ ወበራምጃት ሕበር እግል ለሀሌ ክምሰል ለአትሐዜ አብርሀ። 99 ምእታይት ሰበብ መየምየም ንክሸት አክላብ ክምሰልቱ ተቃሪር ለአፍህም። ሐምደኪ ዓሽ ዑስማን። እት ምዴርየት ሐጋት ስካን እዳረት ደዋይሕ ግላስ ዲብ ድዋሮም ለሀለ አድብር እግል አግመሎት እት ወራታት ሕፍዘት ማይ ወትርበት ሸቁ ክምሰል ህለው ተአመረ። ለምን ሄለል ወሬሕ ጁላይ ሰነት 2022 ለአንበተት ኬዋ ዲብ ደዋይሕ ግላስ ወዶባት ለሀለ ባካት እግል ልግመል ለአመመት ዲብ ገብእ፣ ክል አምዕል ሐድ 200 ነፈር አዳም ዲብ ልትፈረር ዲባ ሸቅዋ ክምሰል ህለው መስኡል ዳሕየት ግላስ አሰይድ አሰናይ ጴጥሮስ ሐበረ። አስክ እለ ዝያድ 8200 ምትር መካዕብ ክረት ወሽርዓት ክምሰል ሸቀ እንዴ ሐበረ ህዬ፣ ዲበ መጽእ ወክድ ለድዋር እግል ልግመል ዕጨይ ክምሰል ልትሸተል እቱ አትአመረ። እዳረት ደዋይሕ ግላስ፣ ደገጊት ግላስ፣ ጢሉ፣ ዶብዓት፣ አበንጉለት፣ ፋል አለባ ወዐሻ ኩሩክ ለአትከምክም ዲብ ገብእ፣ 2850 ስካን ነቡረ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። እት ብርኪነ ፋሶ ዴሽ ለዐድ ለአመመ ህጁማት እርሃብ ዲብ ልትደቀብ መጽእ ክምሰል ሀላ ምነ ባካት ለተሐላለፈ ከበር አፍሀመ። እሊ ለትሐበረ ማሌ 27 ሰብተምበር ዲብ ቅብለት ጀሀት ናይለ ዐድ እበ ለገብአ ህጁማት ምን ልውሕዶ 11 ነፈር አንፋር ዴሽ ክምሰል ቀተለው ሐቆለ ትሸርሐቱ። እበ ነብረ ራድኢት ዲበ ጸዕነያ ክታር መካይን ለጀረ ህጁም ዝያድ 50 ነፈር ምክራዮም ቅዊት ሰበት ህሌት፣ ዐዳድለ ማይታም እግል ልወስክ ክምሰል ቀድር ልትሐበር ሀላ። እምበል እሊመ ለበዝሖ ዐሳክር ሕኩመት ለብእቶም ዐስሮታት ክምሰል ጃርሐው ወሓለት አምን ለዐድ ክምሰል ኬለመት እሙር ሀላ። እሊ ህጁም ሐሽም ዳዕሽ ለወደዩ እግል ልግባእ ክምሰል ቀድር ሸክ ሀላ። ዲብ ሄለል እሊ ወሬሕ ጎና፣ ዲብ ቅብለት እንክር ቡርኪነፋሶ እበ ገብአ ክእነ ለመስል ህጁማት፣ ምን ልውሕዶ 35 ነፈር ክምሰል ቀተለው ተቃሪር ለሐብር። ዲብላ ሐቴ ምን ድወል ምውዳቅ ጸሓይ አፍሪቅያ ላተ ቡርኪነፋሶ፣ ዝያድ ሴዕ ሰነት ዋዲ ለሀላ ህጁማት ርዕብ፣ ዝያድ 2000 ነፈር ለትቀተሎ ዲብ ህለው፣ ሐድ 2 ሚልዮን ሸዐብ ምን መሳክቡ ክምሰል ሸዐተረ ተቃሪር ለአፍህም። እትለ ሰነት ጎና፣ ዲብ ደብር ዲብ አድብር በረድ ስዊዘርላንድ ለትረአ ቅያስ መኪክ በረድ፣ ዲበ ሐልፈየ 100 ሰነት ለትወቀለ ቅያስ ክምሰልቱ ተቃሪር ድዋር ሐበረ። እብ አሳስለ ተቃሪር፣ እትለ ሰነት ጎነ ሌጠ፣ 6 ምእታይት ምነ አድብር በረድ ናይለ ዐድ ክምሰል መከ ተአመረ። ለዛህረት ዲብ ሰነት 2100 ሐድ 80 ምእታይት በረድ አድብር አልፕስ እግል ተአምክክ ክምሰል ቀድር ልትሐበር ክምሰል ሀላመ ተቃሪር ለአፍህም። ለአድብር በረድ ስዊዘርላንድ ሌጠ እንዴ ኢገብእ፣ ምስል ወሱክ ሐፋነት እብ ደረጀት ዐለም ለልትርኤ ቅያስ መኪክ በረድ ዲብ ዘይድ መጽእ ክምሰል ሀላ ተቃሪር ለአፍህም። እብሊ ተየልል መኪክ በረድ ሻፍግ ቅያስ መሊእ አብሑር ዐለምነ ወስክ ሰበት ሀላ፣ ዲብ ግንራሪብ ለነብር ገባይል ብቆት ተሪቅ ተንጦጥል ዲቡ ክምሰል ህሌት ልትሀደግ ሀላ። ቱርክያ ዲብ ቅብለት ምፍጋር ጸሓይ ሶርያ ዲባ ለተሐረኮ ወምስል ስለሓም ሐሽምት ኩርድስታን ዕላቀት ክምሰልቦም ለሸርሐቶም እርሃብይን ህጁማት ወዴት። ምናተ፣ ዐፍወን፣ ምናተ እግዳ አረይ ናይላ ማሌ 27 ሰብተምበር ዲብ አቅሊም ሐሰካ ለገብአ ለክፍ ሰብ ደሐን ክምሰል ዐለው ሕኩመት ሶርያ ሻክየት ህሌት። ለዲብ ስያደት ምድራ ለገብአ ህጁም ለአሰቀት ሕኩመት ሶርያ፣ መጅተመዕ ዐለም እሊ ቱርክያ ትወድዩ ለህሌት ህጁማት እግል ልትቃወም ሉኪት ህሌት። ቱርክያ ዲብ ቅብለት ሶርያ ለክፍ ወደ ለህሌት እሊ ናይ ሰልፍ ክምሰል ኢኮን ተቃሪር ዲብ ለሐብር፣ እብ ሰበቡ ከሳር ዲብ አዳም ጀረ ክምሰል ህሌት ለአፍህም። ቱርክያ ዲብ ሶርያ ምን ሐረከት ስሉሓም ሕር መንጠቀት እግል ትትአሰስ እበ ልብል ሀደፍ ምን ሰነት 2016 ወእንሰር ሰለስ ዶለተ ዐመልያት ዐስከርየት ዋድየት ክምሰልታ ልትዘከር። እሊ ህጁማት ወመትአታታይ ካርጅ ምን ሰነት 2011 ዲብ ሶርያ ሱዱፍ ለሀላ መሻክል ኪሉሙ ክምሰል ሀላ ለመተቅብለት እብ ተውሳክ ለአፍህሞ። ሓይሳም ወሓይሳት አክባር እግል ለሐልፌኩም፣ አርእስ አክባር እግል እትገምግልኩም። ርኢስ እስያስ አፈወርቂ አስክ ወልል ዐሀድ ስዑድያ ልእከት አሰናይ ነድአ። ወቁል ወፍድ ኤረትርያ ምስል አሚን ዓም መጅልስ መነዘመት ቅራን ሀድጋ። እት አቅሊም ምግብ ሰርገል ወሰፋየት ለልትሀየብ ከደማት እግል ልትአከድ ልትከደም ሀላ። እት ቡርኪና ፋሶ ዴሽ ለዐድ ለአመመ ህጁማት እርሃብ ዲብ ልደቀብ መጽእ ክምሰል ሀለ ሸርሐ። ዮም ዓመት ለአሳደፈ መኪክ በረድ ስዊዘርላንድ ዲብ 100 ሰነት ርኡይ ክምሰል ኢኮን ሸርሐ። ቱርክያ ዲብ ስሉሓም ሸቃለ ኩርድስታን ወሴድየቶም እርሃብይን ህጁማት ጠለቀት። ከሓይሳም ወሓይሳት መተቅብለትና ለእግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስል ለተሌ በራምጃትና።